ଆମେ ଖାଇବୁ ପନିର, ଦେଖ। ଦେଖେଇ ଦେ ଟିକେ। ଗୁଲା ନାଇଁ ହେବା, ଗୁଲା ନାଇଁ ହେବା, ଚାଟି ସାରିଲେନ ରେ। ବାଃ। ହ୍ୟାଲୋ ଫ୍ରେଣ୍ଡ, ଜୟ ଜଗନ୍ନାଥ, ଜୟ ମା ସମଲେଇ। ୱେଲକମ୍ କରୁଛେଁ ମୁଇଁ ସୁନୀଲ ସାହୁ, ଫେର୍ ଗୁଟେ ନୂଆ ଭିଡ଼ିଓ କେ। ତ ଆଜି ଆମେ ବାହାରି ପଡ଼ଲୁ ମୋ ଦିଦି ଘରକେ ତ ରାକ୍ଷୀ ବାନ୍ଧବାର୍ ଲାଗି। ଆଜି ହଉଛେ ରାକ୍ଷୀ ବନ୍ଧନ। ତ ଫାଇନାଲି ଗାଇସ୍, ଆମେ ବାହାରି ପଡ଼ଲୁ ଆମେ ତିନି ଭାଇ ଯାକ ରାକ୍ଷୀ ବାନ୍ଧବାର୍ ଲାଗି। ତ ପବିତ୍ର ରାକ୍ଷୀ ପୂର୍ଣ୍ଣିମା ଉପଲକ୍ଷେ ଅନେକ ଅନେକ ଶୁଭେଚ୍ଛା ଓ ଶୁଭକାମନା। ତ ଫାଇନାଲି ଆମେ ବାହାରି ଯାଇଛୁ। ତ ଭିଡ଼ିଓରେ ଲାଗି ରହ, ଭିଡ଼ିଓଟା ବହୁତ ବହୁତ ଇଣ୍ଟରେଷ୍ଟିଂ ହେବା ଆଉର୍ ମସ୍ତ ଲାଗ୍ବା। ଭିଡ଼ିଓରେ ଲାଗି ରହ, ଦେଖ ଆମେ ଆଜି କାଁ କାଁ କରୁଛୁ। ଫାଇନାଲି ଗାଇସ୍, ଆମେ ସୋନପୁରକେ ଏବେ ଆସିଗଲୁନ। ତ ଆମେ ବାହାରିଥିଲୁ ବଲାଙ୍ଗୀରରୁ, ଇନୁ ଆଉ ବହୁତ କେ ଆଉ 50 କିଲୋମିଟର, ତ 50 କିଲୋମିଟର ଯିବାର ଅଛେ। ତ ଆମେ ଯାଇକିରି ଘରକୁ ଯାଇକିରି ଆମେ କେନ୍ତି ରାକ୍ଷୀ ଭିଡ଼ୁଛୁ ଆର୍ କେନ୍ତି କାଁ କାଁ ଏନ୍ଜୟ କରୁଛୁ, ଭିଡ଼ିଓରେ ଲାଗି ରହ, ଭଲ୍ ଲାଗ୍ବା। ଭିଡ଼ିଓଟା ପୁରା ଲାଷ୍ଟ ତକ୍ ଦେଖ, ଭିଡ଼ିଓ ଯଦି ଭଲ୍ ଲାଗଲା ବେଲେ ଲାଇକ୍, କମେଣ୍ଟ, ସେୟାର ନିହାତି କରବେ। ତ ଏବେ ଆମେ ବୌଦ୍ଧ ପହଞ୍ଚି ଗନୁ। ଇଟା ହଉଛେ ବୌଦ୍ଧର ବ୍ରିଜ୍ ଛକ। ତ ଇନୁ ଆମ ଦିଦି ଘରକେ ଯିବାର୍ ଲାଗି ମାତ୍ର 1 କିଲୋମିଟର। ତ ଚାଲ, ଭିଡ଼ିଓରେ ଲାଗି ରହ। ତ ଫାଇନାଲି ଗାଇସ୍, ଆମେ ମୋର୍ ଦିଦି ଘରକେ ପହଞ୍ଚି ଗନୁ। ଲାଗି ପଡ଼ଲେ ନା ଦହି ପାନି। ଆମେ କେଲା ଖାଉଛୁ, କେଲା, କେଲା। ଇଆଡ଼େ, ଇଆଡ଼େ ଦି ପାନି ଦେଖି ଦିଅ, ଦେଖି ଦିଅ। ହେଲା, ଗୋଲ। ଚାମୁଚ ଟେ ଦେ, ଚାମୁଚ। ଆମର ଫୋଲ୍ଡିଂ ଚାମୁଚ ମାରବା। ଠିକ୍ ଅଛି। ଦେ, ଦେ, ଦେ। ଓଇ ତ। ଧର, ଧର, ପନକି, ପନକି। ଏ, ପନକି। ଦେଖ ଟିକେ, ଭଲ ଟିକେ। ଗୁଲା ନାଇଁ ହେବା, ଗୁଲା ନାଇଁ ହେବା, ଚାଟି ସାରିଲେନ ରେ। ଓ, ବୁଝ। ହଁ, ବାବୁ ଲାଜିଆ ହେଇଯାଉଛନ୍ ଏଟା। ହଁ, ଖଣ୍ଡ ବାବୁ ବୁଲୁଛନ୍। ହ୍ୟାଲୋ, ଦି ଭାଇ, ଦେଖ। ଆମେ ଖାଇବୁ କେଲା, କେଲା, କେଲା ଖାଇବୁ। ଖାଇବୁ ରେ ବା। ବାଃ। ଦର୍ପଣ ରେ। ଚଖମା, ଚଖମା, ଚଖମା। ଚଖମା, ଚଖମା। ଖଣ୍ଡ ବାବୁ ପିଇବେ ଯେନ୍ତା, ନିଜେ ଗୁଲି କରି। ମାମୁଁ, ଇଟା ପିଇବ। ମାମୁଁ, ଇଟା ପୁରା ଦହି ଦହି ଲାଗ୍ବା। ଇଟା ପୁରା ଦହି ଦହି ଲାଗୁଛି, ପିଅ। ଦେଖ ପୁରା। ଚିନି ନା ଲାଗେ। ଚିନି ତେ ଲାଗି ଯାଇନି କେନ୍ତା? ଚିନି ଖଣ୍ଡ ଭିତରେ ନା ଲାଗି। ଦିଅ, ଦିଅ, ଚିନି ଦିଅ, ଚିନି ଦିଅ। ନା, ନା, ଦେ। ରହ ତ, ଚିନି ଦିଅ, ଟିକେ ଗୁଲବାର ଅଛେ। ବୋଲ ସାରି ଗୁଲି ନାଇଁ ଶୁଣ। ଏବେ କରି ନାଇଁ। ନା, ଲାଷ୍ଟରେ ତ ଦହି ହବ, ପୁରା ମସ୍ତ ଲାଗୁଛି ଲାଷ୍ଟରେ। ଏ ଲସି। ଖାଇବା ଲାଗି ଲାଗେ। କୋବି କଟା ହବ। ଏ ଛୁଆଟା କି? ନାଇଁ, ନାଇଁ। ଲାଇଟ୍ ଜଲୁଛେ। ଏ କମେଡି କରୁଛନ୍ ଦେଖ। ए, मैं ना हूँ ना मैं तेरे बिना। ମିଟର। ଆରେ ତ ମିଟର ବୋଇକି ପଲାବା। ଏନେ ଛୁଆ ମାନକେ ଖେଲୁଛନ୍। ଏ ତାଙ୍କୁ ଆସ। ଦେଖ, ଲାଷ୍ଟକେ ମିଟର ବୋଇକି ପଲାବା। ଲାଇଟ୍ ଲାଗି, ଲାଇଟ୍ ଲାଗି। ଦେଖ, ଦେଖ, ତମ କେନ୍ତା ଭିଡ଼ିଓ ଦେଖ ଟିକେ। କେନ୍ତା ଭିଡ଼ିଓ ଇଆଡ଼େ ପାଖେ ଆସ। ବାଃ। ଏଟା ମେନ୍ ପାର୍ଟ ଏଟା ହୋ। Hi guys. ନାଇଁ ଗୋ, ଏକ ନମ୍ବରଟା ନାଇଁ। ଏନ୍ତି ହେଇଗଲା ଭିଡ଼। ଛେଁକି ନାଇଁ ହୁଏ। ହଁ, ପୁରା ତଲେ, ତଲେ ହବ ବୋଲେ। ତମେ ଫୋନ୍ ଆଇଲା ନାଇଁ। ଏ କହି, ବାପା ମାଙ୍କୁ କହିଦିଅ ଖାଇ ଆଇବେ। ହଁ, ଇଏ ବୁଆ ହଉ, ତଲକେ। କାଇଁ ଲାଜା ଲାଗ୍ବା? ଚୁରାଇ ଖାଇଥିବ, ଦେଖି ଆସ, ମୋର୍ ଭାଇ କେନ୍ତା ଶାଢ଼ୀ ଆନିଥିଲେ। ହେଲା। ଏଇଟା ଛାଡ଼ିଦେବି, ଏଇଟା ଛାଡ଼ିଦେବି। ୱାଓ। ଏଇଟା ନେ, ଏଇଟା। ଏଇଟା ବଡ଼ ମୋବାଇଲ ଦେଖେଇମୁ। ଏଇଟା ମୋର ବଡ଼ ମୋବାଇଲ ଦେଖେଇମୁ। ଲା, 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 ଲା। ଆରେ, ତୋର ତ ମିଠା ବାଡ଼ି ଖୋଲୁ। ଏଇଟା ବାନ୍ଧି ତ ମନୁ। ମନୁ ରେ ବାନ୍ଧୁ ତ। ବାନ୍ଧବେ। ର, ର, କେତେ ର। ଏଇ ମା ସତରେ ଭାଇ। ଚୋର ଭିଡ଼ିଓ ସବୁଦିନ। ର, ଟିପା ଦେ। ହଁ। ସେ ତିନଟା। ହଁ, ତିନଟା। କେତେଟା ତମେ ଭିଡ଼ଲ ନ ହୋ? 10ଟା। ଯୁଡ଼େ ଯୁଡ଼େ ତ ଭିଡ଼ମା କେତେ। ଯଦି କହିଲୁ, କାନ ଟେକିକିରି ପଡ଼ବା। ୱାଓ। ହେଲା, କେନ୍ କେନ୍ତା ହେଇଛି? ମା, ଓଟା ବ୍ଲଗିଂରେ ଛାଡ଼, ଓଟା ବ୍ଲଗିଂରେ ଛାଡ଼, ଓଟା। ଏଟା ଭଡ଼ା ହେଇଯାଉ। ସବୁ ଯାକ ବନ୍ଦ ହେଇଦେ। ଗଣ୍ଠେଇ ଦେ ହୋ। ମୁଁ ଏଥିର କିଟି କାନ୍ଦି କହ। ଏଥିର ମୁଇଁ କିଟି କାନ୍ଦି। ମୋର କ୍ଷୀର ମାନ କହିବୁନି କଥା। ତୁଇ ଏପଟେ ରହ। ଏଇଟା ହ୍ୱାଇଟ୍ ବାଲା ସବୁ କେନ୍ତା ଯେ? ନାଇଁ, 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 ରହ ଦେ। ଆଉ ଟିକେ ଆଗେ ଯଦି, ହଁ। କହ। ମା, ପାପଡ଼ ଆଣି, ପାପଡ଼। ହଁ ବେ, ପାପଡ଼, ପାପଡ଼, ପାପଡ଼। ଯା ପିଲା, ଯା। ଆମେ ଖାଇବୁ ପନିର, ଦେଖ। ଏ ପାପଡ଼ ଲା, ପାପଡ଼। ମା, ଡାଲି ଟିକେ ଦେ ଗୋ, ଭଲ ନାଇଁ ଲାଗେ ନା। ନାଇଁ ପୁରା ଖାଉଥିଲୁ ଡାଲି। ତବେ ସେ କରୁଛି। ଡାଲି ଟିକେ ଦେ। କିଏ? ବାରେ। ଚୁପ୍, ଚୁପ୍ ହେଇଯିବା। ଏ ଦେଖ। ମାମୁଁ, ଦେଖ। ଆଉ ଗୋଟେ ପିନ୍ଧ, ପିନ୍ଧ। ଓଏ, ମାଖିନ। ରାକ୍ଷୀ, ରାକ୍ଷୀ ଦେ ତ। ମୋର ମଜା ନେଇ।